ଯାର ବି ଦବା ବି, ପିଲା ମରେ। ଲାଇକ୍, କମେଣ୍ଟ, ସେୟାର କର ବଲ। ସାଁସ ନେବାର୍ ଲାଗି ଜାଗା ନାଇଁ। ଏଡ଼ା। सही पैसा हो गया। ଏଡ଼ା। କାଁ ଯାଉଛ ତମେ? କିଛି କହ। ବହୁତ ବଢ଼ିଆ। ଅଲଗା ଅଲଗା ପିନ୍ଧି। ଅଛେ, ସବ୍ ସେଟା ଅଲଗା ଅଲଗା ପିନ୍ଧି କରି ଘରୁ ହେଇଛେ। ତ ମିଟୁ କହୁଛେ, ହେଲୋ କର, ହେଲୋ କର, ହେଲୋ କର, ହେଲୋ କର, ହେଲୋ କର। ହେଲୋ କର, ହେଲୋ। ହେଲୋ ବଲ। ହେଲୋ କର। ହେଲୋ। ଲାଇକ୍, କମେଣ୍ଟ, ସେୟାର କର ବଲ। କୁହ ନା, କୁହ। ଇ ନି କୁହେ, ଇ କହବା ଦେଖ। ମିଟୁ। ମିଟୁ। ଭଗବାନ, ହେ ଖାଲି ମିଟୁ ମିଟୁ କହୁଛି। ଏହି ବୋଲେ ମିଟୁ କହୁଛି। ମିଟୁ। ମିଟୁ, ଏ ମିଟୁ। ମିଟୁ। ହେଲୋ ଗାଇସ୍ ବଲ, ହେଲୋ ଗାଇସ୍ ବଲ। Hello, hello. ମନା ଧରସି ବୋଇ, ନି ଧରବା ହେ ବୋ। ତ ଯାତ୍ରା ହଉଛେ ଆଜଠୁ କେତେ? 29ରୁ 2 ତାରିଖ ତ, ଉମା ହେବା 2 ତାରିଖ। ତ ଯାହାକି ଯାତ୍ରା ଦେଖା ଅଛେ ପଲେଇ ଆବ। ଏଟା ଆମର ଲୋକେସନ୍ ହଉଛେ ଖଲିଆପାଲି, ଭୀମା ଭୋଇ ଖଲିଆପାଲି, ସୋନପୁର ଡିଷ୍ଟ୍ରିକ୍ଟ ଅଛେ ଏନ୍ତା। ମନ୍ଦିର ଦେଖି ପାରୁଛ। ଇ କଲର୍ ମତେ ବହୁତ ଫେଭରେଟ୍ ନି, ବହୁତ ଭଲ ଲାଗ୍ସି କଲର୍ ମନ୍ଦିରକେ ଦେଖଲେ ଯେବେ ବି ଆସଲେ। ତ ସବୁ ଲୋକେସନ୍ ଆଉ ଦିନେ ଦେଖାମା ତମକୁ, ଏପଟେ ନୁ ଦେଖେଇ ଦଉଛେ। ଏକ ନମ୍ବର ଲୋକେସନ୍। ସାଡ଼େ ଆଡ଼େ କାମ ଚାଲିଛେ। ତ ଆମେ ଯିମା, ଆମେ ଆମର କାମରେ ଆସିଥିନୁ, କାମ ସାରିକି ପଲାମା। ରାତି ହେଲା ଆହୁରି ଲାଇଟ୍ ଏକ ନମ୍ବର ଦିଶୁଛି, ଲାଇଟ୍ ଟପ୍ ନଚ୍ ପୁରା। ତମକୁ ଦେଖାମା ହେଲା, ୱେଟ୍। ରାତି ଆସି ଦିଅ ଆମକୁ ହେଲା। ଏଟା ହଉଛେ ଷ୍ଟେଜ୍, ଷ୍ଟେଜ୍ ଦେଖି ପାରୁଛେ ପୁରା। ଇନେ ହେବା ସେଟା ଉମା ଆସବା ଯେନ୍। ଖୁଁଟା ଲାଇଟ୍ ଦିଶୁଛେ, ଲାଇଟିଂ ହେଲା ପରେ ଏକ ନମ୍ବର ଟପ୍ ନଚ୍ ଆଇବା ପୁରା 45। ରାତି ସମୟ ଯେନ୍ ମଜା ଲାଗ୍ବା ଆଉ ଖୁସି। ତ ଦେଖି ପାରୁଥିବେ, ଏଟା ହେଲା ଆଉଟଫିଟ୍ ସାର୍ଟ, ଏଟା ପ୍ୟାଣ୍ଟ, କାର୍ଗୋ ପ୍ୟାଣ୍ଟ ଯେନ୍ଟା ପିନ୍ଧସି। ତ ଆମେ ବାହାରି ଗଲୁନ ଏବେ। 10-15 ମିନିଟ୍ ପରେ ବାହାରି ଯିମା, ତାପରେ ଯିମା ଗାଡ଼ିରେ। ୱେଟ୍, ତବ ତକ୍ ଚାର୍ଜ ହେଇଦିଅ, ଚାର୍ଜ ନାଇଁ ହେଲେ ଚାର୍ଜ ବସେଇ। ୱେଟ୍, ୱେଟ୍। ତ ଆମର ଗାଡ଼ି ରେଡ଼ି ହେଲା ନା, ଦେଖି ପାରୁଛ, ଆମେ ଯିମା ଏବେ। ସେମ୍ ପ୍ୟାଣ୍ଟ, ସେମ୍ ଜୁତା, ହ୍ୱାଇଟ୍ କଲର୍। ଆମର ଦାଦା, ये वही अलग अलग लेवल का बंदा। ତ ଆମେ ଗାଡ଼ି ନାଇଁ ହେଲା, ଚାଲି ଚାଲି ଯାଉଛୁ ପଦଯାତ୍ରା କରି। ହଁ, ତ ଆମକୁ ଜାଗା ନାଇଁ ହେଲା, ତ ଆମେ ଚାଲି ଚାଲି ଯାଉଛୁ। କେତେ ଘଣ୍ଟାରେ ପହଞ୍ଚିବା ଦେଖ। ତ ଭସାଣ ମସୁଛି ଏନେ। ଦେଖି ପାରୁଛେ କେତେ ଭିଡ଼। ସାଁସ ନେବାର ଲାଗି ଜାଗା ନାଇଁ। ଗାଡ଼ି ଚଲାବା। ଏ ଗାଡ଼ି ଚଲା, ଗାଡ଼ି ଚଲା। ଇ ନବ, ଇ ନବ। ଏଇଟା ଦେଖିପାରୁଥିବ କେତେ ଅଛି, ବହୁତ ପ୍ରାଇସ୍, ବହୁତ ପ୍ରାଇସ୍। ଟପ୍ ନଚ୍, ଟପ୍ ନଚ୍। ଦାଦା ହିରୋ ହେ। ତ ଗାଇସ୍, ଦେଖି ପାରୁଥିବ, ଏନେ କ୍ରିକେଟ ଖେଳୁଛେ, ସାଇଡ୍ ମାର। ଆଏ ଗାଇସ୍, ଆଏ। ତ ଏଇଟା ଆମର 2 ନମ୍ବର ସାଥୀ। କମ୍। ଖୁସି ଲାଗଲା। ଟେମ୍ପୋ। ଇଆଡ଼େ ଟିକେ ଦେଖେ, ବ୍ଲଗ୍ ଆଡ଼େ ଆମର। ଦେଖି ପାରୁଛ। ବନି ଏଇଟା। ବାଲା ଲୋକ ବଲ, ବାଲା। ବନି ତ ଅଛନ୍, ସିଆଡ଼େ ଝି ଦୁଇଟା ଅଛନ୍। ହଁ? ତ ଦେଖି ପାରୁଛ ଆମର ଛୁଆ ବ୍ଲଗର। ମୋବାଇଲ ଦେଲେ କ୍ୟାମେରା। ପାଠ ପଢ଼ା ଜାନେ ହୋ। ମୋବାଇଲ ଡାକ ହୋ। ହଁ। ମତେ ତୋର ବ୍ଲଗରେ ନେ ବଟି। ରିସେପସନ୍ ପାର୍ଟି ହଉଛି। ରିସେପସନ୍ ପାର୍ଟି, ହଁ। ଗୋଟେ କହୁଛନ୍ତି ଦେଖା। ଏ ବାଲ ଟିକେ। ଭିତରି ଭିତରି ବାଲ ମାନେ ଧରି। ବାଲର ଯତନ ନାଇଁ ନ। ବାର ବହୁତ ଷ୍ଟାଇଲ ରଖିଦିଅ। ଏ କହ, ଏ କହ, କହ। ହ୍ୟାଲୋ ଗାଇସ୍। ହଁ। ଏ କହବାନି କାଣା? ଉପରକେ ଯାଉଛୁ ନା, ଗରମ ଲାଗଲା ନା, ହାୱା ନାଇଁ ନା। ଲାଇନ୍ ପଳେଇ ଯିବ। ଏ ସାଇଡ୍ ମାର, ସାଇଡ୍ ମାର। ବ୍ଲଗ୍ ବନା ହୁଇ। ମିନି ବ୍ଲଗ୍ ରେ ପଳେଇ ଆଓ। Mini blog. ତ ଏଇନେ ଆମର ଗାଁ ପିଲା ଆସିକରି କବଜା କରିଦେଲେ ନ, ବଲଗା ମାନଙ୍କର। ତ ଛାତର ନଜାରା ନିଅ। ଏତେ ଭିଡ଼ କାଣା? JCB ଦେଖ ଖାଲି। JCB lover. ତ ଆମେ ଯୋଉ ଘର ଯାଉଁ ଏବେ, ବହୁତ ହେଇଗଲା କ୍ରିକେଟ ଖେଲା। ମୁଇଁ ଦେଖ ଇଆଡ଼େ ଛକା ପିଟୁଛି। କାଁ ଛକା ପିଟୁଛି? ଖେଲ୍ ପିଟୁଛି। ହଁ। ଆମର ଦଶା ଆଡ଼େ ଆଡ଼େ। ଜୋର ଦଉଛେ। କଲୱା, କଲୱା। ମୋବାଇଲ ନାଇଁ, ମୋବାଇଲ ନାଇଁ, ରଖିଦେଇ। ମରମି ବୋଲଛି କୁକୁର। ଓ, କାଇଁ ହଲଉଛ? ତବେ ସବୁ ଖାନା ପିନା ହେଇଗଲା, ଆମେ ଯିମା ଘର୍ ଏବେ। ମତେ ଟିକେ ଦେଖ, ଆରେ ଇଆଡ଼େ ମୁଇଁ ଏନ୍ତା ମୋବାଇଲ ଦେଖ। ମୋବାଇଲ ଦେଖୁଛି ବଡ଼ା। ତ ଆମର ଟେମ୍ପୋ ଏବେ। ଚଲୋ, ବାହାରମା ଫାଇନାଲି। ଏ ଗାଡ଼ି ବାଲାଙ୍କୁ ମାରବା ରେ।